ສະຫວັດດີຈ້າ ມື້ນີ້ເຮົາກໍມາພໍ້ກັບສວນຜັກຂອງນາຍນ້ອຍຄືເກົ່າຈ້າ. ມື້ນີ້ເຮົາກໍຈະມາລ້າງກ້ວຍປູກຈ້າ ກ້ວຍປູກທີ່ເຮົາເກັບຜົນຜະລິດແລ້ວແລ້ວຈ້າ. ເຮົາກໍຊິມາລ້າງກ້ວຍປູກແບບນີ້ເກັບໄວ້ ລ້າງເຮົາກໍໄປຕາກແດດເກັບໄວ້ຈ້າ ເພື່ອທີ່ເຮົາຈະໄດ້ປູກມື້ຕໍ່ໄປຈ້າ. ລ້າງແບບນີ້ຈ້າ ລ້າງໃຫ້ສະອາດເນາະ ລ້າງພວກຕະໄຄນ້ຳອອກ. ເຂົາຈະມີຕະໄຄນ້ຳແບບນີ້ຈ້າ ເຫັນບໍ່ຈ້າ ຂຽວໆ ທາງໃນນີ້ຈ້າ ນີ້ຈ້າ ມີຕະໄຄນ້ຳທາງໃນນີ້ ເຮົາກໍຈະລ້າງອອກ ລ້າງໃຫ້ສະອາດຈ້າ. ເພາະວ່າຫຍັງ ໜຶ່ງ ມັນມີແບັກທີເຣຍທາງໃນຈ້າ ຖ້າເຮົາບໍ່ລ້າງ ມັນກໍຈະມີຜົນຕໍ່ການປູກຜັກຈ້າ ມັນເຮັດໃຫ້ຮາກເນົ່າ ໃຫ້ອີ່ຫຍັງ ໃຫ້ເຂົາຮາກບໍ່ສົມບູນຈ້າ ເພາະເຂົາມີແບັກທີເຣຍຢູ່ຈ້າ ມີພວກຕະໄຄນ້ຳອີ່ຫຍັງນີ້ຈ້າ. ລ້າງແລ້ວກໍຈະສະອາດແບບນີ້ຈ້າ ລ້າງໄປເລີຍ. ລະຫວ່າງເຮົາກໍເຮັດເນາະ ມື້ນີ້ກໍວ່າງຈາກງານປະຈຳ ແຕ່ມື້ນີ້ເປັນວັນຢຸດຈ້າ ກໍໄດ້ມາລ້າງຖ້ວຍປູກ ທີ່ເຮົາເກັບຜົນຜະລິດແລ້ວແລ້ວຈ້າ.